ܒܢܝ̈ ܐܘܡܬܝ ܡܘܚܒ̈ܐ، ܒܕܪܝܢ ܫܠܡܐ ܥܠܘܟܘܢ، ܐܢܐ ܐܠܒܪ ܣܠܡܢ ܘܒܐܬܝܐ ܝܘܚ ܓܘ ܒܝܬ ܦܬܘܟܘܢ ܒܚܕ ܚܘܪܙܐ ܚܕܬܐ. ܢܝܫܐ ܕܐܢܝ ܚܘܪܙܐ ܩܕ ܐܚܢܢ ܗܠ ܗܕܐ ܡܘܩܪܒܐ ܝܘܚ ܠܐܝܩܪܘܟܘܢ، ܝܠܗ ܦܪܝܫܐܝܬ ܩܕ ܐܚܢܢ ܬܚܡܢܬܢ ܝܢ ܓܫܩܬܢ ܥܠ ܚܝܘܬܐ ܒܚܕ ܦܨܠܐ ܐܚܪܬܐ ܗܘܝܐ. ܝܥܢܝ ܒܘܫ ܚܝܘܬܢ، ܐܢܝ ܬܚܡܢܝܬ̈ܢ ܡܪܘܚܚ ܠܗܘܢ، expand ܥܒܕܚ ܠܗܘܢ، ܐܡܨܚ ܚܕ ܚܝܘܬܐ ܠܐ ܓܫܩܚ ܠܗ ܐܚܟܝ ܚܕ ܡܢܕܝ، ܐܝܢܐ ܐܡܨܚ ܩܕ ܩܛܥܚ ܠܗ، ܬܢܚ ܠܣܗܡܐ ܦܪܝܫ ܘܠܕܐܢܝ ܣܗܡܐ ܟܠ ܚܕ ܡܢܝܗܝ ܓܫܩܚ ܘܚܙܚ ܕܐܟܝ ܟܐ ܡܨܚ ܐܚܢܢ ܒܘܫ ܨܦܝܝ ܥܒܕܚ ܠܚܝܘܬܢ. ܣܒܒ ܠܐ ܝܠܗ ܟܬܘܢ ܩܐ ܐܢܫ̈ܐ ܩܕ، ܝܥܢܝ ܩܛܥܝ ܠܗ ܬܚܡܢܬܝܗܝ ܘܫܩܠܝ ܩܛܥܝܬ̈ܐ ܨܦܝܝ ܓܘ ܚܝܘܬܝܗܝ، ܐܢ ܡܢܕܝܢ̈ܐ ܗܘܝ ܨܦܝܝ، ܐܢ ܗܘܝܐ clarity. ܣܒܒ information ܚܕ ܡܢܕܝ ܝܠܗ، ܐܢܫܐ ܒܝܠܦܐ ܝܠܗ ܒܣ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܙܝܘܕܐ ܝܠܗ ܠܕܗܘ ܡܢܕܝ ܕܩܕ ܒܝܕܥܝܐ ܝܗܘܐ، ܐܝܢܐ clarity ܝܠܗ ܗܘ ܡܢܕܝ ܕܩܕ ܩܐ ܐܢܫܐ ܚܪܒܘܣܐ ܝܠܗ، ܐܝ ܨܦܝܘܬܐ ܝܠܗ ܗܘ ܡܢܕܝ ܕܩܕ ܩܐ ܐܢܫܐ ܚܪܙܘܦܐ ܝܠܗ ܩܕ ܐܡܨ ܐܢܫܐ ܨܦܝܝ، ܝܥܢܝ ܩܛܥܝܬ̈ܐ ܫܩܠ ܘܩܛܥܝܬ̈ܐ ܒܘܫ ܗܘܢܢ̈ܐ، ܒܘܫ ܨܦܝܝ ܥܒܕ ܓܘ ܚܝܘܬܗ. ܩܐ ܕܐܗܐ ܬܢܚ ܩܐ ܛܘܦܣܐ ܐܝܟ ܟܪܣܛܝܢܘܬܐ ܒܚܙܝܐ ܝܘܚ ܡܫܝܚܐ ܒܐܡܪܐ ܐܢܐ ܝܘܢ ܒܗܪܐ، ܩܡܘ ܐܗܐ ܚܒܪܐ ܒܐܡܪܐ؟ ܣܒܒ ܓܘ ܒܗܪܐ ܟܠ ܡܢܕܝ ܡܒܝܘܢܐ ܝܠܗ. ܡܫܝܚܐ ܠܝܬ ܗܘܐ ܠܗ ܚܕ ܡܢܕܝ ܛܫܝ ܗܘܐ، ܠܝܬ ܗܘܐ ܠܗ ܚܕ، ܝܥܢܝ ܦܠܢ، ܠܝܬ ܗܘܐ ܠܗ ܚܕ politics ܩܕ ܡܦܠܘܚ ܗܘܐ ܩܐ ܐܢܫ̈ܐ. ܗܘ ܡܢܕܝ ܕܐܡܪܐ ܗܘܐ ܗܪ ܗܕܟ ܝܗܘܐ ܘܡܚܙܘܝܐ ܝܗܘܐ ܟܠ ܡܢܕܝ ܘܐܡܪܐ ܗܘܐ ܟܡܐ ܐܢܫ̈ܐ ܠܐ ܝܢܐ ܒܐܬܝܐ ܟܣܠܝ ܣܒܒ ܐܗܐ ܒܗܪܐ ܒܬ ܡܚܙܐ ܠܗ ܐܢܝ، ܬܢܚ، ܕܘܒܪ̈ܐ ܕܝܗ ܝܢ ܐܢܝ ܫܘܠܢ̈ܐ ܩܕ ܥܒܕܐ ܝܢܐ ܘܠܐ ܝܢܐ ܫܦܝܪ̈ܐ، so ܠܐ ܝܢܐ ܒܐܬܝܐ ܟܣܠܝ. ܐܝܢܐ ܐܢܝ ܩܕ ܠܝܬ ܠܗܘܢ ܚܕ ܙܕܘܥܬܐ ܡܢ ܩܕ ܚܝܘܬܝܗܝ ܡܒܝܢܐ ܝܢ ܕܘܒܪ̈ܐ ܕܝܗ ܝܢ ܫܘܠܢ̈ܐ ܕܝܗ ܡܒܝܢܝ، ܠܐ ܝܢܐ ܒܙܕܥܐ ܪܒܐ ܪܗܬ ܒܐܬܝܐ ܝܢܐ ܟܣܠܝ ܩܕ ܗܘ ܛܘܦܣܐ ܕܝܠܕܐ ܙܥܘܪܐ ܚܪܬܐ ܡܚܝܐ ܝܠܗ. ܒܣ ܟܠܗ، ܝܥܢܝ، ܢܝܫܐ ܕܝܢ ܡܢ ܕܐܢܝ ܚܘܪܙܐ ܐܗܐ ܝܠܗ ܩܕ ܐܚܢܢ ܕܐܟܝ ܡܫܟܚܚ ܐܘܪ̈ܚܬܐ ܩܕ ܓܫܩܚ ܥܠ ܚܝܘܬܢ ܒܚܕ ܦܨܠܐ ܩܕ ܐܡܨܚ ܒܘܫ ܨܦܝܝ ܠܒܠܚ ܠܗ ܠܩܕܡܝܐ. ܩܕ ܒܘܫ ܗܘܚ ܡܢܬܝܢ̈ܐ، ܒܘܫ ܗܘܚ، ܝܥܢܝ، ܨܦܝܝ ܒܒܐ، ܨܦܝܝ ܒܪܘܢܐ، ܨܦܝܝ ܐܒܗܐ، ܝܢ ܨܦܝܝ ܕܘܣܬ، ܝܢ ܫܒܒܐ. ܕܐܟܝ ܐܡܨܚ ܒܘܫ refine ܥܒܕܚ ܠܗ ܐܗܐ ܚܝܘܬܐ ܕܝܢ. ܚܕ ܡܢ ܕܐܢܝ ܡܢܕܝܢ̈ܐ ܩܕ ܐܝܬ ܠܗ، ܝܥܢܝ، direct connection ܐܣܝܪܬܐ ܝܠܗ ܒܕܐܗܐ ܦܨܠܐ ܕܐܚܢܢ ܒܥܝܚ ܡܛܚ ܠܗ، ܦܨܠܐ ܕܚܝܘܬܐ ܩܕ ܐܚܢܢ ܒܥܝܚ ܡܛܚ ܠܗ، ܝܠܗ ܬܚܡܢܬܐ. ܡܘܕܝ ܝܠܗ ܬܚܡܢܬܐ؟ ܐܕܝܘܡ ܚܕܟܡܐ ܗܡܙܡܚ ܒܣ ܬܚܡܢܬܐ ܘܚܙܚ ܕܐܟܝ ܒܡܘܕܝ ܐܘܪ̈ܚܬܐ ܐܚܢܢ ܟܐ ܡܨܚ ܐܗܐ ܬܚܡܢܬܐ ܕܝܢ shape ܝܗܒܚ ܠܗ، ܝܥܢܝ ܠܒܠܚ ܠܗ ܠܕܗܘ ܓܒܐ ܕܩܕ ܐܚܢܢ ܒܥܝܚ. ܩܐ ܛܘܦܣܐ ܬܚܡܢܬܐ ܒܠܫܢܐ ܕEnglish ܒܐܡܪܐ ܝܢܐ، ܝܠܗ ܚܕ active process. ܝܥܢܝ ܠܐ ܝܠܗ ܚܕ ܡܢܕܝ ܩܕ ܐܬܢ ܪܒܐ ܦܪܝܫܬܐ ܝܠܗ ܡܢ ܕܐܝ ܩܕ ܥܡ ܚܕ ܡܢܕܝ ܥܒܕ ܥܠ ܒܠܘܟ ܡܝܐ، ܝܢ ܚܕ ܡܢܕܝ ܥܒܕ، ܝܥܢܝ ܗܡܙܘܡܐ ܒܣ ܘܠܐ ܝܠܗ functional. ܩܐ ܛܘܦܣܐ، ܐܚܢܢ ܥܕܢܐ ܒܐܬܝܐ ܝܘܚ، ܡܛܝܐ ܝܘܚ ܒܝܬܐ ܒܚܙܝܐ ܝܘܚ ܚܕ ܡܢܕܝ ܚܪܝܒܐ ܝܠܗ، ܝܢ ܚܕ ܡܢܕܝ ܫܡܝܛܐ ܝܠܗ، ܝܢ ܚܕ ܡܢܕܝ ܠܐ ܝܠܗ ܦܠܚܢܐ. ܬܚܡܢܬܐ ܡܘܕܝ ܝܠܗ؟ ܩܕ ܐܢܐ ܬܚܡܢܢ ܕܐܟܝ ܐܗܐ ܡܢܕܝ ܦܠܚ، ܕܐܟܝ ܐܗܐ ܡܢܕܝ ܢܦܠ ܥܠ ܐܘܪܚܐ. ܐܗܐ ܝܠܗ ܬܚܡܢܬܐ، ܐܗܐ ܝܠܗ progressive thinking. ܐܝܢܐ ܐܢ ܗܘܚ ܟܪܝܒܐ ܬܢܚ ܩܡܘ ܗܕܟܐ ܥܒܕ ܠܗ، ܡܢܝ ܗܕܟܐ ܥܒܕ ܠܗ، ܐܘ ܐܗܐ ܙܘܪܙܐ ܗܘܐ ܠܐ ܝܗܘܐ ܨܦܝܝ، ܝܢ ܐܗܐ ܡܢܕܝ ܗܡܫܐ ܗܕܟܐ ܟܐ ܗܘܐ ܒܚܪܒܐ. ܐܢܝ ܝܢܐ ܬܚܡܢܝܬ̈ܐ ܟܐ ܡܨܚ ܬܚܡܢܚ ܒܣ، ܐܝܢܐ ܗܝܟ ܚܕ ܡܢܕܝ ܠܐ ܗܝܪܝ ܩܬܢ. ܐܝܢܐ ܗܝ ܥܕܢܐ ܩܕ ܐܚܢܢ ܒܕܪܚ ܓܫܘܩܚ ܥܠ ܕܐܗܐ ܡܢܕܝ ܐܡܪܚ ܨܦܝܝ، ܐܕܝܐ ܐܗܐ ܝܠܗ ܐܝܟܢܝܘܬܐ، ܡܘܕܝ ܟܐ ܡܨܢ ܥܒܕܢ ܩܕ ܐܢܐ ܡܕܪܣܢ ܐܗܐ ܐܝܟܢܝܘܬܐ، ܝܢ ܡܘ ܒܥܝܢ ܦܠܛܐ ܕܐܗܐ ܐܗܐ ܡܢܕܝ، ܐܗܐ ܩܛܪܐ ܩܕ ܐܕܝܐ ܩܛܝܪܐ ܝܠܗ، ܕܐܟܝ ܐܢܐ ܫܪܢ ܠܗ. ܝܢ ܗܪ ܗܕܟܐ ܐܢ ܬܚܡܘܢܘܟ ܒܠܟܐ ܕܠܝܬ ܠܢ ܚܕ ܩܛܪܐ، ܐܝܢܐ ܬܚܡܘܢܘܟ ܩܕ ܕܐܟܝ ܟܐ ܡܨܚ ܩܐ ܛܘܦܣܐ ܚܝܘܬܢ ܠܒܠܚ ܠܗ ܚܕ ܓܒܐ ܒܘܫ ܨܦܝܝ، ܕܐܟܝ relationship ܕܝܢ، ܝܗܒܐ ܫܩܠܐ ܕܝܢ ܡܢ ܟܠܦܬܢ ܨܦܝܝ ܗܘܝܐ، ܝܢ ܕܐܟܝ ܐܚܢܢ ܗܘܚ ܚܕܟܡܐ ܐܢܫ̈ܐ ܒܘܫ ܚܕܝܐ، ܒܘܫ ܨܦܝܝ، ܝܢ ܕܐܟܝ ܟܐ ܡܨܚ ܬܢܚ ܐܩܢܘܡܝܐܝܬ ܐܚܢܢ ܟܐ ܡܨܚ ܚܕܟܡܐ ܒܘܫ ܙܘܕܐ ܙܘܙ̈ܐ ܦܠܛܚ، ܝܢ ܒܘܫ ܗܘܚ، ܝܥܢܝ ܡܘܢܬܝܐ ܓܘ ܫܘܠܐ ܩܕ ܥܒܕܚ. ܕܐܟܝ ܟܐ ܡܨܚ ܫܘܠܐ؟ ܐܢ ܟܠܝ ܝܢܐ ܬܚܡܢܬܐ. ܝܢ ܬܚܡܢܚ ܥܠ ܕܗܘ ܡܢܕܝ ܩܕ ܒܚܕ ܦܨܠܐ ܬܚܡܢܚ ܩܕ ܐܝ ܦܠܛܘ، ܐܝ ܦܪܩܬܘ، ܗܘܝܐ ܗܘ ܡܢܕܝ ܩܕ ܐܚܢܢ ܒܥܝܐ ܝܘܚ. ܝܥܢܝ ܐܘܢ ܡܬܚ ܠܗ ܩܕܡܝܐ ܚܪܬܐ ܬܚܡܢܬܢ ܗܕܟܐ ܫܚܠܦܚ ܠܗ ܒܢܣܒܬ ܕܐܘܢ. ܩܐ ܗܕܟ personality ܝܢ ܦܪܨܘܦܝܘܬܐ ܠܐ ܝܠܗ ܚܕ ܡܢܕܝ. ܪܒܐ ܐܢܫ̈ܐ ܟܐ ܚܫܒܝ ܐܚܪܢܐ ܗܕܟܐ، ܐܚܢܢ ܐܢܐ ܗܕܟܐ، ܐܢܐ ܗܕܟܐ ܬܚܡܢܢ، ܝܢ ܐܢܐ ܗܕܟܐ ܚܫܒܢ. ܐܝܢܐ ܠܐ ܝܠܗ ܗܕܟܐ، ܐܚܢܢ ܗܡܫܐ ܫܚܠܘܦܐ ܝܘܚ، ܗܡܫܐ، ܝܥܢܝ، ܡܢܕܝܢ̈ܐ ܩܕ ܟܐ ܥܒܕܚ ܗܘܐ ܠܗܘܢ، ܟܐ ܒܥܝܚ ܗܘܐ ܠܗܘܢ، ܡܬܒܚ ܠܡܪܙܐ، ܝܢ ܚܕܟܡܐ ܡܢܕܝܢ̈ܐ ܚܕܬܐ ܒܝܠܦܚ ܓܘ ܚܝܘܬܐ ܕܝܢ، ܝܢ ܝܢ ܬܚܡܢ ܬܢܚ belief system ܕܝܢ ܫܚܠܘܦܐ، ܚܕ ܥܕܢܐ ܡܢ ܚܕ ܡܢܕܝ ܚܘܫܢ ܟܕ ܝܗܘܐ، ܡܢ ܚܕ sport ܚܘܫܢ ܟܕ ܝܗܘܐ، ܚܪܬܐ ܫܚܠܘܦܐ، ܚܕ ܥܕܢܐ ܡܢ ܚܕܟܡܐ ܐܢܫ̈ܐ ܦܘܠܝܛܝܩܝ̈ܐ ܚܘܫܢ ܟܕ ܝܗܘܐ ܫܚܠܘܦܐ. ܝܥܢܝ ܗܡܫܐ ܐܚܢܢ ܗܘܝܐ ܝܘܚ ܫܘܚܠܦ ܡܝܐ ܐܚܟܝ، the secret ܡܘܕܝ ܝܠܗ ܩܕ ܐܚܢܢ ܐܢܝ ܫܘܚܠܦ̈ܐ ܩܕ ܒܐܬܝܐ ܝܢܐ ܓܘ ܚܝܘܬܐ ܕܝܢ ܗܘܚ plan ܥܒܝܕܐ، ܝܢ ܗܘܚ ܬܚܡܢܐ ܒܣ ܩܕ ܗܘܝ ܠܢ ܚܕ ܪܒܐ ܨܦܝܬܐ ܚܕ goal، ܚܕ ܡܢܕܝ ܩܕ ܒܥܝܚ ܡܛܚ ܬܡܐ، ܓܘ ܟܠ ܡܢܕܝ ܩܕ ܝܠܗ. ܗܝ ܥܕܢܐ ܗܝ ܬܚܡܢܬܐ ܕܝܢ ܒܬ ܗܘܝܐ ܚܕ active ܬܚܡܢܬܐ، ܣܒܒ ܐܚܟܝ ܬܚܡܘܢܐ ܝܠܗ ܡܘܕܝ ܦܘܠܚܢܐ ܝܠܗ، ܡܘܕܝ ܟܐ ܡܨ ܩܐ ܕܝܝ ܠܒܠ ܠܩܕܡܐ ܠܓܒܐ ܕܐܗܐ، ܠܕܗܘ ܡܢܕܝ ܩܕ ܒܥܝܐ ܡܛܢ ܠܗ. ܣܒܒ ܐܗܐ، ܐܘܦ ܬܢܚ ܡܢ ܟܪܣܛܝܢܘܬܐ ܚܕ ܛܘܦܣܐ ܡܚܚ ܩܕ ܐܚܢܢ ܥܕܢܐ ܚܕܬܐ ܐܡܪܚ ܚܕ ܐܢܫܐ ܗܡܢ ܒܠܒܗ ܘܡܘܕܐ ܒܠܫܢܗ ܩܕ ܡܫܝܚܐ ܐܬܐ ܠܗ ܡܝܬ ܠܗ ܒܘܬ ܚܛܪ ܕܝܢ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܥܒܕ ܠܗ ܦܘܪܩܢܐ. ܐܝܐ ܝܠܗ، ܘܐܝܐ ܝܠܗ ܦܘܪܩܢܐ، ܐܝܐ ܝܠܗ، ܝܥܢܝ ܠܝܬ ܠܗ، ܠܐ ܝܠܗ ܠܙܡ ܚܕ ܡܢܕܝ ܐܚܢܢ ܥܒܕܚ. ܐܚܢܢ ܠܐ ܡܨܚ ܚܕܐ ܦܘܪܩܢܐ ܙܒܢܚ ܠܗ anyways. ܐܝܐ ܠܐ ܝܠܗ ܚܕ ܡܢܕܝ ܩܕ ܐܚܢܢ ܡܨܚ ܦܪܥܚ ܩܬܗ. ܝܥܢܝ ܐܠܗܐ ܗܕܟܐ ܣܢܝ ܥܒܝܕܐ ܝܠܗ. ܐܝܢܐ ܐܝܐ ܐܚܟܝ ܩܐ ܕܝܢ ܡܬܒܝ ܠܗ ܥܠ ܚܕ direction. ܝܥܢܝ ܦܬܐ ܕܝܢ ܡܦܬܘܠܐ ܝܠܗ ܠܓܒܐ ܠܕܐܢܝ ܫܘܠܢ̈ܐ ܩܕ ܩܕܡܬܐ ܟܐ ܥܒܕܚ ܠܗ، ܒܕܪܚ ܦܬܢ ܡܦܬܘܠܐ، ܗܝܟ ܦܨܠܬܐ ܗܠܐ ܠܐ ܫܩܝܠܐ. ܐܝܢܐ ܗܝ ܬܚܡܢܬܐ ܩܕ ܩܛܝܘܚ، ܕirection ܕܝܢ ܫܚܠܘܦ ܠܗ. ܬܚܡܢܝܬ̈ܐ، ܬܚܡܢܬܐ، thinking، ܝܠܗ ܗܝ ܬܢܚ، ܗܝ secret ܝܐ ܗܝ tools ܩܕ ܩܐ ܕܝܢ ܒܠܢ ܡܦܬܘܠܐ ܝܠܗ ܠܕܗܘ ܓܒܐ ܩܕ ܓܪܓ ܐܙܠܚ. ܩܐ ܗܕܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܬܚܡܢܝܬ̈ܢ ܝܕܥܚ ܕܐܟܝ ܒܐܬܝܐ ܝܢܐ ܘܕܐܟܝ ܒܐܬܝܐ ܝܢܐ ܠܐܝܬܘܬܐ، ܡܘܕܝ ܓܘܪ ܬܚܡܘܢܚ ܘܡܘܕܝ ܡܢܕܝܢ̈ܐ ܟܐ ܡܨܚ ܥܒܕܚ ܩܕ ܐܢ ܬܚܡܢܝܬ̈ܢ ܗܘܝ ܡܪܐ ܕܝܘܬܪܢܐ ܩܐ ܓܢܢ، ܘܕܐܟܝ plan ܥܒܕܚ ܩܐ ܚܝܘܬܐ ܕܝܢ ܩܕ ܗܘܝ ܠܢ ܚܕ ܚܝܘܬܐ ܒܘܫ ܨܦܝܝ. ܚܕ ܬܚܡܢܢܐ ܨܦܝܝ، ܝܥܢܝ better thinker، ܗܡܫܐ ܬܚܡܘܢܐ ܝܠܗ ܡܘܕܝ ܦܘܠܚܢܐ ܝܠܗ versus ܡܘܕܝ ܓܪܓ ܦܠܚ. What works versus what should work. ܐܚܢܢ ܒܚܙܝܐ ܝܘܚ ܓܘ ܬܫܥܝܬܐ ܕܐܡܪܝܟܐ، ܩܡܘ ܐܬܪܐ ܚܕ ܗܕܟܐ ܡܘܢܬܝ ܠܗ، ܚܕ ܗܕܟܐ، ܝܥܢܝ ܓܘ ܟܠ ܦܐܒܢܐ، ܓܘ politics، ܓܘ business، ܓܘ technology، ܓܘ medicine، medical field. ܩܡܘ ܗܕܟܐ؟ ܣܒܒ ܗܡܫܐ ܬܚܡܢܬܐ ܐܡܪܝܟܝܬܐ ܗܕܟܐ ܗܘܝܬ ܠܗ، ܡܘܕܝ ܦܘܠܚܢܐ ܝܠܗ. ܬܝܒܐ ܝܢܐ ܬܚܡܢܝܬ̈ܐ ܡܘܬܒܐ ܝܢܐ ܠܥܘܕܠܐ ܡܘܫܟܚܐ ܝܢܐ ܚܕ ܐܘܪܚܐ. ܠܐ ܝܢܐ ܗܘܝܐ idealistic. ܘversus ܐܢܝ ܚܘܟܡܐ ܩܕ ܒܚܙܝܐ ܝܘܚ، ܝܢ ܡܣܒܐ ܝܢ idealistic ܡܚ communism، ܠܐ ܝܠܗ ܦܠܚܬܐ. 100 ܫܢ̈ܐ ܓܘܪܒ ܠܗܘܢ، it sounds good, communism، ܐܝܢܐ ܠܐ ܦܠܚ ܠܗ. 100 ܫܢ̈ܐ ܓܘܪܒ ܠܗܘܢ، ܠܐ ܦܠܚ ܠܗ، ܠܐ ܚܫ ܠܗ ܩܕܡܝ. ܐܕܝܐ ܚܕܟܡܐ ܐܢܫ̈ܐ ܐܝܬܢ ܗܠܐ ܠܐ ܝܢܐ ܒܚܝܐ، ܗܙܢ ܠܐ ܝܢܐ ܚܝܐ ܓܘ ܐܬܪ̈ܘܬܐ، ܐܝܢܐ ܗܠܐ ܒܚܫܒܐ ܝܢܐ ܟܐ ܦܠܚܐ، good luck، ܠܐ ܝܠܗ ܦܘܠܚܢܐ. ܘܚܕ ܡܢܕܝ ܕܠܐ ܝܠܗ ܦܘܠܚܢܐ ܓܪܓ ܡܬܬ ܠܗ ܡܪܙܐ. ܐܦܢ it sounds good، ܐܦܢ ܗܘܐ ܒܐܬܝܐ ܪܒܐ ܨܦܝܝ ܬܢܚ ܒܣܝܡܐ ܐܠܢܬܐ ܘܨܦܝܝ ܡܒܝܘܢܐ، ܐܝܢܐ ܒܬܪ ܕܠܐ ܝܠܗ ܦܘܠܚܢܐ ܓܪܓ ܡܬܬ ܠܗ ܡܪܙܐ. ܡܫܟܚܬ ܚܕ ܡܢܕܝ ܩܕ ܦܘܠܚܢܐ ܝܠܗ. ܩܐ ܗܕܟ ܐܡܪܝܟܝ̈ܐ، ܐܬܪܐ ܕܐܡܪܝܟܐ، ܐܝܡܢ ܗܘܝܐ ܠܗ ܚܕ، ܬܢܚ، ܚܕ ܟܬܢܘܝܬܐ، ܚܕ ܩܛܪܐ ܓܘ national level، ܗܡܫܐ ܐܢܝ ܐܬܝܐ ܝܢܐ ܬܚܡܢܐ ܝܢܐ ܐܢܝ ܦܘܠܝܛܝܩܝ̈ܐ ܕܝܗ، ܐܢܝ ܬܚܡܢܢ̈ܐ ܕܝܗ، expert ܕܝܗ، ܐܦܢ ܕܗܘܝܐ ܠܗ ܬܪܝ ܓܒ̈ܐ ܩܕ ܠܐ ܝܢܐ ܪܒܐ ܣܘܙܓܪܐ ܡܘܕܝ ܝܠܗ ܗܘܝܐ ܠܗ، fundamental ܦܘܪܫܘܢܝܐ ܐܝܬ ܠܗܘܢ ܡܘܕܝ ܝܠܗ، ܐܝܢܐ ܗܡܫܐ ܬܚܡܢܐ ܩܕ ܡܘܕܝ ܦܘܠܚܢܐ ܝܠܗ. ܦܠܫ ܬܪܝ، depression ܘܫܪܟܐ ܡܢܕܝܢ̈ܐ ܗܡܫܐ ܐܬܝܐ ܝܬܝܒܐ ܝܢܐ، ܡܘܢܫܝܐ ܝܢܐ ܩܕ ܡܘܕܝ ܓܒܐ ܝܢܐ، ܐܬܝܐ ܬܚܡܢܐ ܡܘܕܝ ܦܘܠܚܢܐ ܝܠܗ، ܡܘܕܝ ܩܐ ܕܝܢ ܟܐ ܡܨ ܦܪܩ ܡܢ ܕܐܗܐ ܩܛܪܐ، ܡܘܕܝ ܩܐ ܕܝܢ ܟܐ ܡܨ ܦܪܩ ܡܢ ܕܐܗܐ ܟܬܢܘܝܬܐ. ܠܐ ܐܚܟܝ ܐܢܐ ܐܬܚܢ، ܘܐܢܐ Republican، ܐܬܚ ܬܚܡܘܢ ܐܬܢ، ܐܬܚ ܗܕܐ ܬܚܡܘܢ. ܐܝ ܠܐ ܦܪܩܐ ܩܬܢ. ܐܗܐ ܚܕ ܨܦܝܝ ܕܪܣ ܝܠܗ. ܩܕ ܐܘܦ ܐܚܢܢ ܝܠܦܚ ܠܗ ܡܢ ܚܕ ܡܠܬ ܩܕ ܒܬܝܒܚ ܐܝܬ ܠܢ ܚܕ ܩܛܪܐ، ܡܢܫܝܚ ܩܕ ܡܢܝ ܝܘܚ، ܡܐܝܟܐ ܝܘܚ، ܡܢ ܕܡ ܥܕܬܐ ܝܘܚ، ܡܢ ܕܡ ܓܒܐ ܝܘܚ، ܐܝܢܐ ܬܚܡܢܚ ܩܕ ܕܐܟܝ ܟܐ ܡܨܚ ܫܪܚ ܠܗ. ܗܕܟܐ ܐܡܪܝܟܐ ܗܘܝܬ ܠܗ ܚܕ great nation، ܗܕܟܐ ܡܘܢܬܝܬ ܠܗ، ܗܕܟܐ ܗܘܝܬ ܠܗ ܚܕ ܬܢܚ ܐܘܡܬܐ ܪܒܐ ܚܝܠܢܬܐ. ܐܝܢܐ ܐܕܝܐ ܐܚܢܢ ܡܝܬܚ ܠܗ ܠܚܕ personal level، ܣܒܒ ܐܚܢܢ ܗܡܙܘܡܐ ܝܘܚ ܕܐܟܝ، ܝܥܢܝ ܡܘܕܝ ܝܘܬܪܢܐ ܐܗܐ ܚܘܪܙܐ ܒܬ ܗܘܐ ܩܐ ܚܕ ܐܢܫܐ ܩܕ ܓܫܘܩ ܠܗ. ܒܠܟܐ ܚܕ ܐܢܫܐ ܒܩܪ ܬܢܐ ܐܢܐ ܡܘ ܥܒܕܢ، ܕܐܟܝ ܟܐ ܡܨܢ ܐܙܠܢ ܠܕܐܗܐ ܓܒܐ. ܪܒܐ ܣܢܝ ܝܠܗ. ܟܠ ܚܕ ܡܢܕܝ ܩܕ ܐܚܢܢ ܥܒܕܚ، ܟܐ ܡܨܚ ܚܫܚ ܠܗ ܚܕܟܡܐ ܦܨܘܠܝܬ̈ܐ ܪܒܐ ܙܥܘܪ̈ܐ. ܓܦܢܝ̈ܐ ܐܝܬ ܠܗܘܢ ܚܕ ܡܬܠܐ ܟܐ ܬܢܝ ܒܥܝܬ ܦܪܩܬ ܡܢ ܬܢܒܠܘܝܬܐ، procrastination، ܫܩܘܠ ܚܕ ܦܨܘܠܬܐ ܙܥܘܪܬܐ. ܚܕ ܦܨܘܠܬܐ ܪܒܐ ܙܥܘܪܬܐ ܘܪܒܐ ܢܝܚܐ ܓܘܓ، ܠܐ ܠܙܡ ܓܠܕܝ ܓܠܕܝ ܩܝܡܬ. ܐܝܐ ܡܥܢܝܐ ܝܠܗ ܩܕ ܐܢܫ̈ܐ ܪܗܬ ܗܘܝ ܗܘ ܦܨܘܠܬܐ ܫܩܠܝ ܠܗ، ܣܒܒ ܐܚܢܢ ܟܝܢܐܝܬ ܒܪܢܫܐ ܚܘܫ ܠܐ ܝܠܗ ܒܐܬܝܐ ܡܢ ܫܘܚܠܦܐ، ܠܐ ܝܠܗ ܒܗܝ ܡܢܕܝ ܫܚܠܦ، ܒܝܠ ܐܝܟ ܕܝܠܗ، ܐܦܢ ܫܘܚܠܦܐ ܒܐܬܝܐ ܝܢܐ ܘܡܬܒܝ ܝܢܐ ܕܟܪ ܐܠܗ، ܐܝܢܐ ܓܘ ܬܚܡܢܬܐ ܚܫܒܐ ܠܐ ܝܠܗ ܫܘܚܠܦ ܗܝܟ ܡܢܕܝ. So ܒܘܫ ܪܗܬ ܝܠܗ ܒܕܗܝ ܬܚܡܢܬܐ. ܩܐ ܗܕܟ ܡܢܕܝܢ̈ܐ ܙܥܘܪ̈ܐ، ܫܘܠܢ̈ܐ ܪܒܐ ܪܒܐ ܙܥܘܪ̈ܐ. ܝܥܢܝ ܐܢܫܐ ܬܚܡܢ ܩܕ ܐܕܝܘܡ ܩܝܡܬܐ ܒܩܝܡܐ ܝܠܗ، ܬܚܡܢ ܩܕ ܕܐܟܝ ܟܐ ܡܨܢ ܐܕܝܘܡ ܚܕ 10%، 5% ܒܘܫ ܐܢܫܐ ܚܕܝܐ ܗܘܢ. ܝܢ ܒܘܫ ܒܒܐ ܨܦܝܝ ܗܘܢ، ܒܘܫ ܝܡܐ ܨܦܝܝ ܗܘܝܢ، ܝܢ ܒܘܫ ܒܪܬܐ ܨܦܝܝ ܗܘܝܢ، ܒܘܫ ܦܠܚܐ ܨܦܝܝ ܗܘܢ، ܝܢ ܒܘܫ ܫܒܒܐ ܨܦܝܝ ܗܘܢ، ܚܕ 10%، ܠܐ ܪܒܐ. ܚܕ ܡܢܕܝ ܪܒܐ ܙܥܘܪܐ. ܝܢ ܗܪ ܗܕܟ، ܡܐܟ ܡܢܕܝܢ̈ܐ ܐܚܪ̈ܢܐ ܩܐ ܛܘܦܣܐ ܐܢܫ̈ܐ ܕܒܥܝ ܡܒܨܪܝ ܠܗ ܝܘܩܪܐ ܕܝܗ ܓܘ ܕܐܗܐ ܐܬܪܐ، ܪܒܐ ܐܚܪܢܐ ܐܢܫ̈ܐ ܥܠ ܕܐܗܐ ܡܢܕܝ ܝܢܐ ܬܚܡܘܢܐ ܝܢ ܦܠܚܢܐ ܝܢ ܓܪܘܒܢܐ. ܠܐ ܠܙܡ ܐܚܢܢ 50 ܦܘܢܕ ܓܘ ܚܕ ܫܒܬܐ ܡܒܨܪܚ ܝܢ ܓܘ ܚܕ ܝܪܚܐ ܡܒܨܪܚ. ܐܚܢܢ ܫܒܬܐ 1 ܦܘܢܕ ܡܒܨܪܚ. ܚܕ ܡܢܕܝ ܪܒܐ ܗܣܢܝ، ܠܐ ܝܠܗ ܪܒܐ ܟܬܘܢ. ܐܝܐ ܗܘܝܐ ܝܠܗ 52 ܦܘܢܕ ܓܘ ܫܢܬܐ. ܝܥܢܝ ܐܝܬ ܐܢܫ̈ܐ ܒܥܝ ܠܫܢܐ ܐܢܓܠܝܣ ܩܐ ܛܘܦܣܐ ܝܠܦܝ. ܐܚܢܢ ܡܐ ܒܝܕܥܝܐ ܝܘܚ ܩܕ 500 ܚܒܪ̈ܢܐ ܟܬܢܝ ܐܢ ܓܘ ܚܕ ܠܫܢܐ ܐܢܬ ܝܠܦܬ ܠܗܘܢ، ܟܐ ܡܨܬ ܗܡܙܡܬ. ܟܠ ܡܢܕܝ ܕܒܥܝܬ ܟܐ ܡܨܬ ܬܢܬ ܘܥܒܕܬ communicate ܒܕܗܘ ܠܫܢܐ. ܐܚܢܢ ܝܘܡܐ ܚܕ ܚܒܪܐ ܝܢ ܬܪܝ ܚܒܪ̈ܐ ܝܠܦܚ، ܫܢܬܐ ܥܒܕܢ 500 ܗܠ 700، ܡܚܠܝܬܐ، 350 ܗܠ 700 ܚܒܪ̈ܢܐ ܩܕ ܐܚܢܢ ܟܐ ܡܨܚ ܓܘ ܚܕ ܠܫܢܐ ܝܠܦܚ. ܘܗܪ ܗܕܟ ܡܢܕܝܢ̈ܐ ܐܚܪ̈ܢܐ، ܐܢ ܒܥܝܚ ܬܢܚ ܙܘܕܐ ܙܘܙ̈ܐ ܦܠܛܚ، ܬܚܡܢܚ ܡܘܕܝ ܐܘܪ̈ܚܬܐ. ܣܒܒ ܐܢ ܠܐ ܬܚܡܢܚ ܠܐ ܐܬܝܐ ܠܐܝܬܘܬܐ. ܟܠ ܚܕ ܡܢܕܝ ܩܕ ܓܘ ܕܘܢܝܐ ܐܬܝܬ ܠܗ ܠܐܝܬܘܬܐ، ܩܕܡܬܐ ܚܕ ܐܢܫܐ ܬܘܚܡܢ ܠܗ ܒܣܗ. ܡܢ ܕܐܗܐ، ܬܢܚ ܡܝܙ، ܡܢ ܕܐܢܝ ܘܪܩ، ܡܢ ܕܐܗܐ computer، ܕܐܗܐ camera، ܝܥܢܝ ܓܘܠܐ ܕܩܢ ܠܒܝܫܢ، ܚܕ ܐܢܫܐ ܓܪܓ ܬܚܡܢ ܒܣ ܚܕ ܡܢܕܝ، ܗܘ ܡܢܕܝ ܚܪܬܐ ܒܐܬܝܐ ܠܗ ܠܐܝܬܘܬܐ. ܟܠ ܡܢܕܝ ܩܕܡܬܐ ܓܘ ܡܘܚܐ ܕܐܢܫܐ ܒܫܩܠܐ ܫܘܦܐ. ܚܪܬܐ ܒܐܬܝܐ ܠܗ ܠܐܝܬܘܬܐ. ܓܘ ܕܐܢܝ ܫܒ̈ܬܐ ܒܐܬܝܐ ܝܠܗ ܒܬ ܗܡܙܡܚ ܒܣ ܬܠܬܐ ܡܢܕܝܢ̈ܐ. ܒܠܫܢܐ ܐܢܓܠܝܣ ܬܢܝ ܠܗܘܢ how to get over things, how to get through things, and how to get to things. ܒܠܫܢܐ ܕܝܢ ܗܘܝܐ ܝܢܐ how to get over things، ܝܥܢܝ ܕܐܟܝ ܡܨܚ، ܝܥܢܝ ܦܪܩܚ ܡܢ ܕܐܢܝ ܡܢܕܝܢ̈ܐ. ܒܘܫ ܙܘܕܐ ܐܢܝ ܩܕ ܓܘ، ܝܥܢܝ ܕܘܪ ܕܝܢ ܩܘܘܡܐ ܝܢܐ، ܐܝܬܢ ܚܕܟܡܐ ܬܚܡܢܝܬ̈ܐ ܝܢ ܬܘܚܪ̈ܘܢܝܐ ܩܕ ܠܐ ܝܢܐ ܨܦܝܝ، ܝܢ ܙܕܘܥܝܬ̈ܐ ܩܕ ܐܚܢܢ ܝܠܝܦܚ، ܝܢ ܐܝܬܢ ܚܕܟܡܐ ܡܢܕܝܢ̈ܐ ܩܘܘܡܐ ܝܢܐ، ܝܢ ܙܕܘܥܬܐ ܒܪܝܬܐ ܝܠܗ ܓܘܢ، ܘrelationship ܘܫܪܟܐ ܡܢܕܝܢ̈ܐ. ܕܐܟܝ ܦܪܩܚ ܡܢܗ؟ ܣܒܒ ܐܢܝ ܦܪܝܩܐ ܝܢܐ. ܐܚܢܢ ܗܠܐ ܒܐܬܝܐ ܝܢܐ ܥܠܢ، ܡܝܐ ܝܢܐ ܥܓܘܙܢ ܝܢܐ، ܝܢ ܝܗܒܢ ܝܢܐ stress، ܝܢ ܡܡܪܘܝܢ ܝܢܐ ܚܕ ܚܕ ܓܗܐ. ܗܘ ܡܢܕܝ ܬܪܝ ܝܠܗ ܕܐܟܝ how to get through things. ܕܐܟܝ ܐܙܠܚ، ܝܥܢܝ، ܗܘ ܟܘܬܫܐ ܩܕ ܐܕܝܘܡ ܗܙܪܢ ܐܝܬܠܢ ܕܐܟܝ ܦܠܛܚ ܡܢ ܓܘܗ. ܐܝܬܢ ܡܢܕܝܢ̈ܐ ܓܘ ܚܝܘܬܢ ܒܥܝܚ ܥܒܕܚ، ܐܕܝܐ ܒܥܝܚ ܝܘܩܪܢ ܡܒܨܪܚ ܠܗ، ܒܥܝܚ ܗܒܬ ܐܝܬܠܢ ܒܥܝܚ ܬܪܓܚ ܠܗ، ܗܡܫܐ ܒܚܙܝܐ ܝܘܚ ܓܢܢ ܩܕ ܕܘܟ ܕܝܪܐ ܡܢܕܪܫ ܠܕܗܘ ܬܢܚ ܠܕܗܘ ܦܨܘܠܬܐ ܩܕܡܝܬܐ. ܒܪܓܫܚ ܩܕ ܗܪ ܒܚܝܠܐ ܡܚܝܚ، ܗܪ ܡܘܫܬܐ ܡܚܝܚ، ܐܢܐ ܗܒܐ ܡܚܝܚ، ܠܐ ܝܘܚ ܒܫܘܪܐ، ܠܐ ܝܘܚ ܒܪܚܫܐ ܩܕܡܝܐ، ܠܐ ܝܘܚ ܡܢܬܘܝܐ. ܕܐܟܝ ܟܐ ܡܨܚ ܡܢܬܝܚ ܦܠܛܚ ܡܢ ܕܐܢܝ؟ ܗܘ ܡܢܕܝ ܬܠܬܐ ܝܠܗ ܕܐܟܝ ܡܛܚ ܠܡܢܕܝܢ̈ܐ ܐܚܪ̈ܢܐ. ܩܐ ܛܘܦܣܐ ܐܢ ܒܥܝܚ ܗܘܝ ܠܢ ܒܘܫ ܙܘܕܐ ܫܠܡܐ، ܒܘܫ ܙܘܕܐ ܒܣܝܡܘܬܐ، ܒܘܫ ܗܘܚ ܚܕܝܐ، ܒܘܫ ܙܘܕܐ ܙܘܙ̈ܐ ܗܘܝ ܠܢ، ܝܢ ܟܠ ܚܕ ܡܢܬܝܬܐ ܩܕ ܒܥܝܚ ܡܛܚ ܠܗ، ܕܐܟܝ ܡܛܚ ܠܗ، ܕܐܟܝ ܐܙܠܚ ܬܡܐ. ܩܕ ܐܚܢܢ ܐܢܝ ܡܢܕܝܢ̈ܐ ܡܨܚ ܡܛܚ ܠܗ، ܐܢܢܩܝܬܐ ܝܠܗ ܚܕܟܡܐ ܢܘܗܪܐ ܒܣ ܕܓܢܢ ܫܩܠܚ ܘܝܠܦܚ ܒܣ ܕܬܚܡܢܝܬ̈ܐ ܓܢܢ. ܐܢ ܩܪܚ ܠܗ mental inventory، ܝܥܢܝ ܓܘ ܡܘܚܐ ܕܝܢ ܐܙܠܚ ܓܘ ܓܢܢ ܬܚܡܢܚ، ܚܙܚ ܠܐ ܝܠܗ ܪܒܐ ܟܬܘܢ، ܚܙܚ ܡܘܕܝ ܡܢܕܝܢ̈ܐ ܐܝܬܢ ܓܘ ܬܚܡܢܝܬ̈ܐ ܕܝܢ، ܓܘ mind ܕܝܢ، ܩܕ ܣܢܝܩܐ ܝܘܚ ܫܚܠܦܚ ܠܗܘܢ، ܕܐܟܝ ܕܥܒܪܚ ܓܘ، ܝܥܢܝ ܚܕ ܐܘܬܓ، ܝܥܢܝ garage ܕܝܢ، ܥܒܪܚ ܚܕܟܡܐ ܡܢܕܝܢ̈ܐ ܓܫܩܚ ܩܕ، ܝܥܢܝ ܥܕܢܐ ܦܪܩܬܐ ܝܠܗ ܪܦܘܝܐ، ܚܕܟܡܐ ܡܢܕܝܢ̈ܐ ܚܪܝܒܐ ܝܢܐ، ܚܕܟܡܐ ܡܢܕܝܢ̈ܐ ܠܐ ܝܢܐ ܦܠܚܢܐ، ܝܢ ܚܕܟܡܐ ܡܢܕܝܢ̈ܐ ܫܡܝܛܐ ܝܢܐ، ܝܢ ܚܪܝܒܐ ܝܢܐ، ܘܡܢܕܝܢ̈ܐ ܐܚܪ̈ܢܐ ܡܚܪܘܒܐ ܝܢܐ، ܘܐܢܝ ܟܠ ܫܩܠܚ ܪܦܚ ܠܗܘܢ ܡܪܙܐ ܡܝܚ ܡܢܕܝܢ̈ܐ ܩܕ ܝܢܐ ܨܦܝܝ ܩܬܢ. ܐܢܝ ܡܢܕܝܢ̈ܐ ܩܕ ܟܐ ܡܨܝ ܫܘܠܢ ܠܒܠܝ ܠܗ ܩܕܡܝܐ، ܟܐ ܡܨܝ ܗܘܝ ܗܝܪܢܐ ܩܬܢ، ܗܪ ܗܕܟ ܓܘ ܡܘܚܐ ܕܝܢ، ܟܠ ܟܡܐ ܚܕ ܓܪܓ ܐܗܐ ܫܘܠܐ ܥܒܕܚ ܠܗ، inventory ܥܒܕܚ ܠܗ. ܩܕ ܚܕܟܡܐ ܒܘܫ ܨܦܝܝ ܝܠܦܚ ܒܣ ܕܐܗܐ، ܐܚܢܢ ܓܪܓ ܚܕ ܡܢܕܝ ܒܣ ܕmind ܕܝܢ، ܝܢ ܬܚܡܢܝܬ̈ܐ ܕܝܢ ܝܕܥܚ ܠܗ. Mind ܕܝܢ ܝܠܗ ܬܪܝ ܣܗܡ̈ܐ، ܚܕ ܒܩܪܝܐ ܝܢܐ conscious mind، ܐܚܪܬܐ ܝܠܗ subconscious mind ܝܢ unconscious mind. Conscious mind ܝܠܗ ܗܝ mind ܕܝܢ ܩܕ ܐܚܢܢ ܝܘܡܐܝܬ ܓܫܘܩܚ، ܒܚܙܝܐ ܝܘܚ، criticize ܥܒܕܚ ܡܢܕܝܢ̈ܐ، ܐܡܪܚ ܐܗܐ ܨܦܝܝ ܝܠܗ، ܐܘܐ ܓܠܛܐ ܝܠܗ، ܝܢ analyze ܥܒܕܚ، ܐܡܪܚ ܐܘܐ ܨܦܝܝ ܝܠܗ، ܐܗܐ ܠܐ ܝܠܗ ܨܦܝܝ، ܘܗܝ logical ܬܚܡܢܬܐ ܕܝܢ ܩܕ مثلا ܡܢܕܝܢ̈ܐ ܩܘܘܡܐ ܝܢܐ ܘܐܚܢܢ ܒܩܛܥܐ ܝܘܚ، ܐܡܪܚ ܐܗܐ ܫܘܠܐ ܒܬ ܥܒܕܚ ܠܗ، ܐܘܐ ܠܐ ܝܠܗ ܕܘܙ، ܐܘܐ ܙܝܢܐ ܒܬ ܥܒܕܚ ܬܡܐ. ܐܗܐ ܝܠܗ conscious mind ܕܝܢ ܩܕ ܝܘܡܐܝܬ ܐܚܢܢ ܥܕܢܐ ܪܓܫܚ، ܐܗܐ ܝܠܗ active ܘܗܡܫܐ ܦܠܚܢܐ. ܥܕܢܐ ܕܐܚܢܢ ܒܕܡܟܚ، ܐܚܢܢ conscious mind ܕܝܢ، ܬܢܚ، ܚܕ ܓܗܐ ܒܟܠܝܐ ܝܠܗ، ܘ subconscious mind ܝܢ unconscious mind ܕܝܢ ܫܪܐ ܠܗ ܦܠܚܢܐ. ܐܘܢ ܝܠܗ، ܝܥܢܝ، ܡܫܬܐܠܢܐ ܩܕ ܐܚܢܢ ܢܦܣ ܓܪܫܬܢ، ܠܒܐ ܕܝܢ ܩܕ ܝܘܡܐ 100000 ܓܗܐ ܡܚܝܐ ܝܠܗ، ܐܘ ܝܠܗ ܡܫܬܐܠܢܐ، temperature ܕܝܢ ܚܡܘܝܐ ܝܠܗ، ܘܟܠܝܬ̈ܐ ܕܝܢ، ܓܝܓܪܐ ܕܝܢ، ܢܦܣ ܓܪܫܬܢ، ܟܠ ܐܢܝ subconscious mind ܕܝܢ ܥܒܕܐ ܝܠܗ، ܣܒܒ program ܗܘܝܐ ܝܠܗ، ܐܗܐ ܫܘܠܐ ܥܒܕ ܠܗ. ܐܚܢܢ ܥܕܢܐ ܕܡܝܚܚ ܠܐ ܝܘܚ ܓܢܢ ܢܦܣ ܒܓܪܫܐ، ܟܠ ܐܢܝ ܫܘܠܢ̈ܐ subconscious mind ܕܝܢ ܐܗܐ ܫܘܠܐ ܥܒܕܘܢ ܩܬܢ. ܐܝܢܐ ܙܘܕܐ ܡܢ ܕܐܢ subconscious mind ܕܝܢ also ܐܝܬܠܗ ܪܒܐ ܡܢܕܝܢ̈ܐ، ܐܝܬܠܗ ܪܒܐ، ܬܢܚ ܡܨܝܬ̈ܐ ܐܚܪ̈ܢܐ، ܪܒܐ ܫܘܠܢ̈ܐ ܐܚܪ̈ܢܐ ܩܕ ܥܒܕ ܠܗ، ܩܕ ܚܕܟܡܐ ܐܢ ܝܕܥܚ ܒܣܗ، ܚܝܘܬܐ ܕܝܢ ܪܒܐ ܒܘܫ ܗܣܢܝܐ ܒܬ ܗܘܝܐ. ܠܐ ܠܙܡ ܗܘܚ ܪܒܐ technical، ܚܕܟܡܐ ܡܢܕܝܢ̈ܐ ܪܒܐ ܦܫܝܛܐ، ܡܢܕܝܢ̈ܐ ܩܕ ܟܐ ܡܨܚ ܝܘܡܐܝܬ ܐܚܢܢ ܡܬܚ ܟܪ ܐܠܗ ܘܫܚܠܦܚ ܠܗܘܢ ܒܕܗܘ ܦܨܠ ܩܕ ܝܢܐ ܩܐ ܡܢܬܝܬܐ ܕܝܢ. ܘܗܪ ܗܕܟ subconscious mind ܕܝܢ ܐܝ ܕܘܟܬܐ ܝܠܗ ܩܕ ܒܘܫܝܘܬܐ ܕܐܢܝ ܙܘܕܐ ܡܢ 90% ܕܐܢܝ habits، ܝܥܢܝ ܐܢܝ ܫܘܠܢ̈ܐ ܩܕ ܥܒܕܚ، ܬܡܐ store ܗܘܝܐ ܝܢܐ. ܩܐ ܛܘܦܣܐ ܐܢܝ ܡܢܕܝܢ̈ܐ ܟܠ ܚܕ ܡܢܕܝ ܚܕܬܐ ܐܚܢܢ، ܩܕ ܟܠ ܚܕ ܡܢܕܝ ܩܕ ܐܚܢܢ ܒܝܠܦܐ ܝܘܚ، ܘܗܘܝܐ ܝܠܗ automated، ܝܥܢܝ ܠܐ ܠܙܡ ܓܗܐ ܬܪܝ ܝܠܦܚ ܠܗ. ܗܕܟܐ ܚܕ ܐܘܪܚܐ ܕܚܫܬܐ ܠܫܘܠܐ، ܝܢ ܚܕ program ܝܠܗ ܓܘ computer، ܝܢ ܚܕ skill، ܟܠ ܚܕ ܡܢܕܝ ܩܕ ܒܝܠܦܐ ܝܘܚ، ܐܝ ܐܚܢܢ ܗܘܝܐ ܝܠܗ automated، ܐܚܢܢ ܓܗܐ ܬܪܝ ܠܐ ܠܙܡ ܬܚܡܢܚ ܒܣܗ، ܐܝ ܒܐܬܝܐ ܝܠܗ ܘܗܪ ܗܕܟܐ ܫܪܐ ܠܗ ܦܘܠܚܢܐ، ܗܪ ܗܕܟܐ ܐܝܟ ܚܕ computer ܥܒܕ install ܥܒܝܕܐ ܚܕ program ܩܬܗ، ܐܝܡܢ ܡܚܝ ܬܪܘܟܬܐ ܐܝ program ܫܪܘܝܐ ܝܠܗ run ܥܒܕܐ. ܘܐܗܐ ܡܢܕܝ ܪܒܐ ܨܦܝܝ ܝܠܗ، ܐܡܪܢ ܩܕ ܐܚܢܢ ܠܐ ܠܙܡ ܟܠ ܝܘܡ ܝܠܦܚ ܠܗ، ܐܝܢܐ ܟܬܘܢܝܬܐ ܐܝܡܢ ܫܪܘܝܐ ܝܠܗ ܩܕ ܐܚܢܢ ܚܕܟܡܐ ܡܢܕܝܢ̈ܐ ܗܘܝܚ ܝܠܝܦܐ ܘinstall ܥܒܝܕܐ ܐܢܝ program ܩܕ ܠܐ ܝܢܐ ܨܦܝܝ ܩܬܢ. ܡܢܕܝܢ̈ܐ ܩܕ ܐܝ ܥܕܢܐ ܩܐ ܛܘܦܣܐ ܬܢܚ ܝܢܐ ܚܕ feeling، ܝܥܢܝ ܚܕ ܙܕܘܥܬܐ، ܝܢ ܬܚܡܢܬܐ ܚܪܒܐ، ܝܢ ܬܚܡܢܬܐ ܩܕ ܐܢܐ ܐܝܒܢ، ܝܢ ܗܝܟ ܐܢܫܐ ܠܐ ܝܠܗ ܗܝܘܪܐ ܩܬܝ، ܐܚܢܢ ܠܝܬܢ ܗܝܪܬܐ ܩܬܝ، ܐܢܐ ܦܝܫܠܝ ܓܘ ܕܐܗܐ ܟܬܘܢܝܬܐ، ܘܝܢ ܫܪܟܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܠܐ ܝܢܐ motivated، ܚܕܟܡܐ ܐܢܫ̈ܐ ܠܝܬ ܠܗܘܢ motivation ܩܐ ܚܝܘܬܐ، ܝܥܢܝ ܗܝܟ ܗܝܒܝ ܠܝܬ ܠܗܘܢ ܓܘ ܚܝܘܬܐ. ܐܢܝ ܟܠܗ ܝܢܐ ܐܢܝ programs، ܐܢܝ ܡܢܕܝܢ̈ܐ ܩܕ ܐܚܢܢ ܝܠܝܦܚ ܘܗܘܝܐ ܝܢܐ install ܓܘ system ܕܝܢ. ܗܪ ܐܝܟ ܕܐܟܝ ܒܝܠܦܚ ܛܪܝܬܐ، ܗܪ ܗܕܟ ܒܝܠܦܚ ܗܘܚ helpless. ܕܐܟܝ ܒܝܠܦܚ ܚܕ، ܬܢܚ ܚܕ ܐܘܪܚܐ ܒܝܠܦܚ ܐܝܟܐ ܐܙܠܚ ܡܛܚ، ܗܪ ܗܕܟ ܒܝܠܦܚ ܕܐܟܝ ܐܙܠܚ ܗܘܚ depressed، ܕܐܟܝ ܬܚܡܢܝܬ̈ܐ ܐܙܠܚ ܒܬܪܗ ܘܓܪܘܣܚ ܠܗܘܢ ܘܡܝܬܚ ܠܗܘܢ ܚܕ ܕܘܟܬܐ ܩܕ ܩܐ ܕܝܢ ܐܚܪܢܐ ܡܫܦܘܠ ܠܢ ܒܕ ܡܚܚ ܥܠ ܕܘܟܬܐ ܠܐ ܝܘܚ ܒܝܫܐ ܡܢ ܫܘܦܢ ܩܐ. The same thing ܝܠܗ، ܣܒܒ ܡܘܚܐ ܕܝܢ ܠܐ ܝܕܥ ܦܪܫܢ ܒܝܠ 1 دولار ܘ1 مليون. ܠܐ ܝܕܥ ܒܣ ܬܚܡܢܬܐ ܨܦܝܝ ܝܢ ܚܪܒܐ. ܠܐ ܝܕܥ ܒܣ ܕܚܛܝܬܐ ܘܠܐ ܚܛܝܬܐ. ܡܘܚܐ ܕܝܢ ܐܚܟܝ ܫܘܠܢܐ ܕܩܕ ܡܪܢ ܩܬܗ ܒܝܠܦܐ ܝܠܗ، subconscious mind، unconscious mind ܕܝܢ ܒܝܠܦܐ ܝܠܗ. ܩܐ ܗܕܟ ܟܐ ܡܨܐ ܗܘܐ ܚܕ ܚܒܪܐ ܪܒܐ ܨܦܝܝ ܘܟܐ ܡܨܐ ܗܘܐ ܗܘ ܕܫܡܢ ܒܘܫ ܚܝܠܢܐ ܘܠܐ ܒܪܚܡܐ ܩܐ ܕܝܢ. So ܐܚܢܢ ܩܡܘ ܒܥܝܚ ܐܕܝܐ ܐܗܐ ܡܣܠܐ، ܩܡܘ ܒܥܝܚ ܗܡܙܡܚ ܚܕܟܡܐ ܦܫܩܚ ܠܗ، ܣܒܒ ܒܥܝܚ ܡܛܚ ܠܕܐܢܝ ܡܢܕܝܢ̈ܐ ܕܩܕ ܕܐܟܝ ܟܐ ܡܨܚ ܐܚܢܢ ܟܪܡܬܚ ܠܕܐܢܝ ܬܚܡܢܝܬ̈ܐ ܕܝܢ، ܕܐܟܝ ܟܐ ܡܨܚ subconscious mind ܕܝܢ ܐܚܢܢ، ܝܥܢܝ ܦܠܚܚ ܥܠܗ. ܘܐܗܐ ܠܐ ܝܠܗ therapy ܡܪܢ، ܐܝܢܐ ܐܝܬܢ ܚܕܟܡܐ skills، ܚܕܟܡܐ techniques ܩܕ ܚܕ ܐܢܫܐ ܒܫܡܐ ܕRichard Bandler ܙܘܕܐ ܡܢ 40 ܫܢ̈ܐ ܩܕܡ ܗܕܐ ܩܕ ܫܘܪܐ ܠܗ ܐܢܝ ܡܢܕܝܢ̈ܐ ܥܒܕܐ، ܣܒܒ ܦܘܠܚܢܐ ܡܢ ܚܕܟܡܐ psychiatrist ܘpsychologist ܘclinical therapist، ܩܕ ܐܢ ܕܡܓܕ ܐܝܬ ܗܘܐ ܠܗܘܢ ܐܢܝ ܡܪ̈ܥܢܐ، ܐܝܬ ܗܘܐ ܠܗܘܢ ܐܢܝ ܐܢܫ̈ܐ ܩܕ ܐܝܬ ܗܘܐ ܠܗܘܢ ܐܢܝ ܟܬܘܢܝܬ̈ܐ ܠܐ ܗܘܐ ܒܫܘܪ ܦܪܩܝ ܡܢܗ. ܚܕܟܡܐ ܨܦܝܝ ܥܒܕܐ ܗܘܐ، ܚܕܟܡܐ ܝܥܢܝ ܡܢܝܘܚܐ ܗܘܐ، ܝܥܢܝ ܒܗܒܐ ܝܐ ܒܚܕ ܡܢܕܝ، ܐܝܢܐ ܡܢܕܪܫ ܒܕܪܐ ܗܘܐ ܠܕܗܘ ܬܢܚ ܗܘ ܫܘܦܐ ܩܕܡܝܬܐ. ܠܐ ܗܘܐ ܡܨܐ ܗܝܟ progress ܡܝܬܐ ܗܘܐ ܓܘ ܕܐܢܝ. ܩܐ ܗܕܟ ܬܚܡܢܬܗ ܫܘܚܠܦܐ ܠܗ، ܠܐ ܗܘܐ ܬܚܡܘܢܐ ܩܕ ܕܐܟܝ ܦܪܡܐ ܐܢܝ ܐܢܫ̈ܐ، ܕܐܟܝ ܐܗܐ ܟܬܘܢܝܬܐ ܐܝܬ ܠܗܘܢ، ܐܝܢܐ ܐܬܐ ܠܗ ܬܚܡܢܐ ܩܕ ܕܐܟܝ ܐܗܐ ܟܬܘܢܝܬܐ ܒܪܝܬܐ ܝܠܗ، ܘܕܐܟܝ ܟܐ ܡܨܚ ܚܕ ܡܢܕܝ ܐܚܪܢܐ ܒܬܪܗ. ܣܒܒ ܐܗܐ ܫܘܠܐ ܕܝܗܘܐ scientist ܘmathematician، ܘܐܡܪܐ ܗܘܐ ܐܢ ܚܕ program install ܥܒܕܬ ܥܠ computer، ܗܪ ܗܕܟ ܟܐ ܡܨܬ uninstall ܥܒܕܬ ܠܗ. ܡܘܚܐ ܫܘܠܗ ܐܠܗ ܩܕ ܒܝܠܦܐ ܝܠܗ ܘܡܢܫܘܝܐ ܝܠܗ ܡܢܕܝܢ̈ܐ. ܐܢ ܐܡܨ ܝܠܦ ܟܐ ܡܨ ܡܢܫܐ ܕܐ ܡܢܕܝܢ̈ܐ. ܒܣ ܐܝܐ ܗܘܐ ܠܗ ܝܥܢܝ ܗܘ ܬܢܚ ܗܘ ܙܢܕܐ ܩܕܡܝܐ ܩܕ ܓܘ ܡܘܚܐ ܕܐܗܐ ܐܢܫܐ ܡܚܝܠܗ ܒܣ ܕܐܟܝ ܟܐ ܡܨܚ ܐܚܢܢ ܡܢܕܝܢ̈ܐ ܩܕ ܠܐ ܝܢܐ ܨܦܝܝ ܦܠܛܚ ܠܗܘܢ ܡܢ ܬܚܡܢܝܬ̈ܐ، ܡܢ ܡܘܚܢ، ܡܢ ܕܗܝ programming ܕ subconscious mind ܕܝܢ ܦܠܛܚ ܠܗܘܢ ܘܡܝܬܚ ܫܘܦܐ ܡܢܕܝܢ̈ܐ ܨܦܝܝ. ܡܝܬܚ ܡܢܕܝܢ̈ܐ ܩܕ ܝܢܐ ܒܣܝܡ̈ܐ ܩܬܢ، ܨܦܝܝ ܝܢܐ ܘܗܝܘܪ ܝܢܐ ܩܬܢ، ܘܒܘܫ ܙܘܕܐ ܠܒܘܢ ܝܢܐ ܠܚܕ ܓܒܐ ܨܦܝܝ ܓܘ ܚܝܘܬܐ. ܘܓܒܐ ܕܐܚܢܢ ܒܥܝܚ. ܒܚܕ ܦܨܠܐ ܩܕ ܐܚܢܢ ܦܪܫܚ ܠܕܐܡ ܓܒܐ ܐܣܚ ܘܬܚܡܢܝܬ̈ܢ ܠܒܠܚ ܠܗܘܢ ܥܠ ܕܗܘ ܓܒܐ. ܗܠܒܬ Doctor Bandler ܓܢܗ ܙܐ ܝܠܗ ܚܕ hypnotist ܪܒܐ ܚܝܠܢܐ، ܟܐ ܡܨܢ ܬܢܚ ܚܕ ܡܢ ܕܐܢܝ، ܐܢ ܬܠܬܐ ܓܢܗ ܓܘ ܕܘܢܝܐ ܗܘܝ ܚܕ ܡܢ ܕܐܢܝ ܪ̈ܫܝܐ hypnotist ܕܘܢܝܐ ܒܬ ܗܘܐ ܚܕ ܡܢ ܕܐܢܝ ܬܠܬܐ، ܐܢ ܠܐ ܗܘܐ ܗܘ ܒܘܫ ܪܫܝܐ. ܘܟܐ ܡܦܠܚ hypnosis، ܣܒܒ ܒܘܫ ܗܣܢܝ ܝܠܗ. Hypnosis ܥܕܢܐ ܕܚܕ ܐܢܫܐ ܡܬܒܬ hypnotize ܥܒܕܐ ܟܠ ܚܕ ܡܢܕܝ ܟܐ ܡܨܬ، ܝܥܢܝ ܬܚܡܢܬ ܗܡܙܡܬ ܒܣ ܕܗܘ subconscious mind ܕܗܘ ܘܒܫܩܠ ܠܗ ܡܢ ܚܕ ܩܢܘܢܐ. ܠܝܬܢ ܚܕ conscious mind ܠܝܬܢ ܩܕ، ܝܥܢܝ ܟܠܐ ܕܪܩܘܒܠ ܝܢ criticize ܥܒܕ ܝܢ ܠܐ ܫܒܩ. ܐܝܢܐ ܡܢ ܒܬܪ ܚܕ ܡܬܚܐ، Doctor Bandler ܫܘܪܐ ܠܗ ܚܕܟܡܐ technology ܐܚܪܢܐ develop ܥܒܕܐ، ܚܕܟܡܐ ܡܢܕܝܢ̈ܐ ܚܕܬܐ ܡܝܐ، ܩܕ ܕܐܟܝ ܟܐ ܡܨܐ ܚܕ ܐܢܫܐ، ܐܘܦ ܠܐ ܗܘܐ ܒܝܗ hypnotized، ܐܝܢܐ ܐܗܐ ܡܨܐ ܐܢܝ ܡܢܕܝܢ̈ܐ ܫܚܠܦ ܠܗܘܢ. ܣܒܒ ܫܘܪܐ ܠܗ ܒܘܫ ܙܘܕܐ ܨܚܨܘܝܐ ܩܕ ܐܚܢܢ ܡܘܓܪ ܐܝ perception ܕܝܢ، ܡܘܓܪ ܐܚܢܢ ܦܪܡܘܝܐ ܝܘܚ ܚܕ ܡܢܕܝ. ܝܢ ܐܢ ܚܕ ܬܘܚܪܢܝܐ ܐܝܬܠܢ، ܝܢ ܚܕ ܬܚܡܢܬܐ ܐܝܬܠܢ ܓܘ ܡܘܚܢ، ܕܐܟܝ ܐܗܐ ܬܚܡܢܬܐ ܐܚܢܢ، ܝܥܢܝ run ܥܒܕܚ، ܕܐܟܝ ܡܦܠܘܚܚ ܓܘ ܡܘܚܢ ܘܡܘܕ ܡܢܕܝܢ̈ܐ ܡܦܠܘܚܚ ܩܬܗ، ܩܐ ܛܘܦܣܐ. ܩܕ ܒܩܪܝܐ ܝܘܢ ܐܗܐ ܫܡܐ ܕ model of submodalities. ܝܥܢܝ ܥܕܢܐ ܕܐܚܢܢ، ܟܠ ܬܢܚ ܬܘܚܪܢܝܐ ܕܝܢ، ܝܢ ܬܚܡܢܝܬ̈ܐ ܕܝܢ ܒܬܪܝ ܦܨܠ̈ܐ ܒܐܬܝܐ ܝܢܐ ܓܘ ܡܘܚܐ ܕܝܢ. ܝܢ ܦܨܠܐ ܕܚܕ ܫܟܠ ܝܢܐ، ܝܢ ܦܨܠܐ ܕܚܕ movies ܝܢܐ. ܐܢ movies، ܩܠܐ ܐܝܬܢ ܓܘܗ، ܠܝܬܢ ܓܘܗ، ܝܢܐ colorful، ܝܥܢܝ ܝܢܐ black and white، ܓܠܕܝ ܓܠܕ ܒܪܫܢܐ، ܢܝܚܐ ܒܪܫܢܐ، ܪܚܩܐ ܝܢܐ، ܩܘܪܒܐ ܝܢܐ، ܝܢ ܐܚܢܢ ܓܢܢ ܒܚܙܝܐ ܝܘܚ ܓܘ ܕܗܘ ܫܟܠܐ ܝܢ ܓܘ ܕܗܘ movie، ܝܢ ܐܚܟܝ ܓܫܘܩܐ ܥܠ ܕܗܘ movie ܒܚܕ ܦܨܠܐ ܩܕ ܚܕ camera ܓܫܘܩ ܠܗ. ܐܢܝ ܟܠܗ ܓܘܫܩܠܗ ܡܬܘܝܐ ܝܢܐ ܟܐܪ ܥܠ ܕܐܟܝ ܐܚܢܢ ܬܚܡܘܢܚ ܘܕܐܟܝ ܐܚܢܢ program ܕܝܢ run ܥܒܕܚ ܘܕܐܟܝ ܒܫܚܠܦܬܐ ܕܐܢܝ ܡܢܕܝܢ̈ܐ، ܩܐ ܛܘܦܣܐ ܒܩܘܪܒܐ ܪܚܩܐ ܡܝܬܐ، ܟܡܐ ܐܚܢܢ، ܝܥܢܝ، ܗܘ ܪܓܘܫܝܐ ܕܓܒܐ ܕܝܢ ܫܚܠܘܦ ܠܗ، ܟܡܐ ܡܬܘܝ ܠܗ ܟܐܪ programming ܕܡܘܚܐ ܕܝܢ. ܩܐ ܛܘܦܣܐ، ܥܕܢܐ ܕܐܚܢܢ ܚܕ ܡܙܘܙܬܐ ܒܚܙܝܐ ܝܘܚ ܪܒܐ ܦܪܝܫܬܐ ܝܠܗ ܡܢ ܚܙܚ ܚܕ dragon ܝܢ ܚܕ، ܬܢܚ python، ܚܕ ܚܘܒܐ ܩܕ ܬܪܝ ܐܝܟ ܝܘܩܪ ܕܝܗ ܝܟܠ ܪܒܐ ܦܪܝܫܬܐ ܝܠܗ. So ܐܗܐ ܚܘܒܐ ܪܒܐ ܓܘܪܐ ܐܢ ܠܒܠܚ ܚܕ distance ܪܒܐ ܪܚܩܐ، ܒܕܡܐ ܠܚܕ ܡܙܘܙܬܐ، ܐܝ ܪܒܐ ܦܪܝܫܬܐ ܚܕ ܪܓܘܫܝܐ ܩܐ ܕܝܢ ܐܝܬܠܗ، ܗܠ ܕܥܕܢܐ ܕܩܘܪܒܐ ܝܠܗ ܩܬܢ. So ܒܐܢܝ ܡܢܕܝܢ̈ܐ ܩܕ ܒܩܪܝܐ ܝܘܚ submodalities، ܒܕܐܗܐ ܦܨܠܐ ܫܘܪܐ ܠܗ ܗܝܘܪܐ ܩܐ ܐܢܫܐ ܩܕ ܕܐܟܝ ܡܨܝ ܬܚܡܢܝܬ̈ܐ ܕܝܗ control ܥܒܕܝ ܠܗܘܢ ܘܦܪܩܝ ܡܢ ܕܐܢܝ، ܬܢܚ ܬܚܡܢܝܬ̈ܐ، ܝܢ ܐܢܝ thought process ܩܕ ܥܓܘܙ ܗܘܝܐ ܗܘܐ ܟܬܢܘܬܐ ܩܬܗ. ܘܗܪ ܗܕܟ، ܐܢܝ ܨܚܨܝܬ̈ܐ ܐܚܪ̈ܢܐ، ܠܐ ܐܚܟܝ ܒܣ ܕܫܟܠܐ، ܐܝܢܐ ܒܣ ܕܩܠܐ ܩܕ ܐܝܬܢ ܓܘ، ܝܥܢܝ ܬܚܡܢܝܬ̈ܐ ܕܝܢ ܓܘ ܡܘܚܐ ܕܝܢ، ܐܢܝ ܩܠܐ ܩܕ ܐܝ dialogue، internal dialogue ܩܕ ܐܚܢܢ ܐܝܬܠܢ ܗܡܙܘܡܚ ܡܢ ܓܢܢ، ܝܐ ܕܝܗ ܩܠܐ ܕܓܢܢ ܝܠܗ ܝܐ ܩܠܐ ܕܐܢܫ̈ܐ ܐܚܪ̈ܢܐ، ܐܒܗ̈ܢ، ܪ̈ܒܝܢ، ܘܟܠ ܚܕ ܐܢܫܐ ܩܕ، ܝܥܢܝ ܗܘܝܐ ܠܗ ܟܐܪ ܥܠ ܚܝܘܬܐ ܕܝܢ. ܐܢܝ ܩܠܐ، tonality ܕܝܗ، ܟܡܐ ܪܡܐ ܝܢܐ، ܟܡܐ ܢܝܚܐ ܝܢܐ، ܟܡܐ ܟܬܪܐ ܝܢܐ، ܟܡܐ ܒܚܘܒܐ ܝܢܐ، ܐܢܝ ܟܠܗ ܡܬܘܝܐ ܝܢܐ، ܝܥܢܝ ܟܐܪ ܥܠ ܕܝܢ ܡܢ ܓܒܝ، unconsciously، ܘܩܐ ܕܝܢ ܫܚܠܘܦܐ ܝܢܐ. ܐܢܝ ܚܕܟܡܐ program ܝܢܐ ܩܕ ܐܢ ܐܚܢܢ ܠܐ ܫܚܠܦܚ ܠܗܘܢ، ܠܐ ܝܕܥܚ ܡܘܕܝ ܝܢܐ، ܗܪ ܒܬ ܗܘܝ run ܥܒܕܐ. ܗܪ ܬܢܚ ܚܕ computer ܐܬܢ ܚܕ program ܡܘܬܒܬ ܠܗ، ܐܠܐ ܐܢܬ ܐܙܠܬ ܫܚܠܦܬ ܠܗ ܝܢ modify ܥܒܕܬ ܠܗ، ܐܝ ܗܪ ܗܕܟ ܒܬ ܥܒܕܐ، ܐܝܡܢ ܡܚܝ ܠܘܟ ܥܠܗ ܒܬ ܦܠܚܐ. ܩܐ ܗܕܟ، Doctor Bandler، ܠܐ ܐܚܟܝ ܓܫܘܩܐ ܗܘܐ ܩܕ، ܝܥܢܝ ܐܢܫ̈ܐ ܩܐ ܛܘܦܣܐ ܬܢܚ ܐܝܬܠܗܘܢ، frustrated ܝܢܐ، ܝܢ ܥܓܘܙܐ ܝܢܐ، ܝܢ ܒܙܕܥܝܐ ܝܢܐ. ܠܐ ܗܘܐ ܐܚܟܝ ܓܫܘܩܐ ܩܕ ܦܪܡܝ ܗܘܐ ܩܡܘ ܒܙܕܥܝܐ ܝܢܐ، ܝܢ ܡܘܕܝ ܙܕܘܥܬܐ ܡܘܝܐ ܩܬܗ، ܡܘܝܬ ܠܗ ܩܐ ܕܐܗܐ ܒܪܢܫܐ. ܐܝܢܐ ܒܘܫ ܙܘܕܐ ܓܫܘܩܐ ܗܘܐ ܩܕ ܐܗܐ ܒܪܢܫܐ ܡܘܕܝ ܥܒܕܐ ܝܠܗ ܩܕ ܐܗܐ ܙܕܘܥܬܐ ܒܐܬܝܐ ܝܠܗ ܥܠܗ. ܓܘ ܡܘܚܗ ܡܘܕ ܡܢܕܝܢ̈ܐ، ܡܘܕ ܬܢܚ ܡܘܕ programs ܡܦܠܘܚܐ ܝܠܗ، ܩܠܐ ܝܢܐ، ܝܢ ܫܟܠܐ ܝܢܐ، ܝܢ ܩܠܐ ܘܫܟܠܐ ܝܢܐ، ܟܡܐ ܪܚܩܐ ܝܢܐ، ܟܡܐ ܩܘܪܒܐ ܝܢܐ، ܓܢܗ ܕܐܟܝ ܒܚܙܝܐ ܝܠܗ ܓܘ ܕܐܢܝ، ܐܢܝ ܒܩܪܝܐ ܝܗܘܐ submodalities، ܘܒܫܚܠܦܬܐ ܕܐܢܝ ܡܨܝܐ ܗܘܐ ܗܝܪ ܗܘܐ ܩܐ ܕܐܢܝ ܐܢܫ̈ܐ ܩܕ ܦܪܩܝ ܗܘܘ ܘܐܙܠܝ ܗܘܘ ܠܚܕ ܫܘܦܐ، ܠܚܕ ܕܘܟܬܐ ܩܕ ܒܘܫ ܨܦܝܝ ܗܘܐ ܩܬܗ ܘܠܐ ܗܘܐ ܥܓܘܙܐ ܐܚܪܢܐ ܩܬܗ، ܝܢ ܦܪܩܐ ܗܘܐ ܡܢ ܕܗܘ ܡܢܕܝ. ܘܓܫܘܩܐ ܗܘܐ، ܝܥܢܝ، ܥܒܕܐ ܗܘܐ ܪܒܐ experiment ܡܢ ܕܐܢܝ ܐܢܫ̈ܐ، ܘܦܘܠܚܢܐ ܗܘܐ ܡܢ ܪܒܐ، ܗܠܒܬ، psychologist ܗܝ ܥܕܢܐ، ܩܕ ܐܝܬ ܗܘܐ ܠܗܘܢ ܐܢܝ ܡܪ̈ܥܢܐ ܘܒܐܬܝܐ ܗܘܐ ܩܐ ܛܘܦܣܐ ܐܝܬ ܗܘܐ ܠܗܘܢ ܚܕ ܕܐܢܐ، ܬܢܚ، ܚܕ movie ܓܘ ܡܘܚܗ ܘܗܝ movie ܩܬܗ ܥܓܘܙܐ ܗܘܐ، ܒܐܬܝܐ ܗܘܐ ܐܗܐ movie ܥܒܕܐ ܗܘܐ ܒܘܫ colorful، ܒܘܫ ܩܠܐ ܡܙܝܘܕ ܗܘܐ، ܩܠܐ tonality ܕܝܗ ܫܚܠܘܦܐ ܗܘܐ، ܓܫܘܩܐ ܗܘܐ ܐܢ ܪܓܘܫܝܐ ܕܐܢܝ ܐܢܫ̈ܐ ܪܒܐ ܦܪܝܫܐ ܗܘܐ ܝܢܐ ܡܢ ܕܗܝ ܥܕܢܐ ܩܕ ܐܗܐ movie ܣܪܛܘܢܐ ܝܠܗ، ܝܢ ܠܒܘܠܐ ܝܠܗ ܪܚܩܐ، ܝܢ ܥܒܕܐ ܝܠܗ black and white ܡܢ ܓܒܐ ܕܥܒܕ ܠܗ، ܝܥܢܝ colorful ܡܪܐ ܕܓܘܢܐ، ܓܫܘܩܐ ܗܘܐ ܐܢܝ ܬܚܡܢܝܬ̈ܐ ܕܐܢܝ ܐܢܫ̈ܐ ܪܒܐ ܫܚܠܘܦܐ ܝܠܗ. ܩܐ ܗܕܟ ܪܓܫ ܠܗ ܒܕܐܗܐ ܩܕ ܐܢ ܐܚܢܢ ܚܕܟܐ، ܝܥܢܝ، ܡܣܡܚ ܒܠܐ ܘܓܫܩܚ ܚܕܟܐ ܕܩܝܩܐܝܬ ܕܐܟܝ ܐܢܝ ܡܢܕܝܢ̈ܐ ܒܐܬܝܐ ܝܢܐ ܓܘ ܡܘܚܐ ܕܝܢ، ܐܚܢܢ ܟܐ ܡܨܚ ܐܢܝ ܫܚܠܦܚ ܠܗܘܢ. ܗܠܒܬ، ܒܥܝܐ ܝܠܗ ܗܝܪܬܐ، ܚܕܟܡܐ ܐܢܫ̈ܐ ܓܪܓ ܗܝܪܝ ܩܐ ܐܢܫ̈ܐ ܩܐ ܫܘܪܝܐ ܩܕ ܡܨܝ ܐܢܝ ܡܢܕܝܢ̈ܐ ܦܪܡܝ ܠܗܘܢ، ܓܢܣ ܝܕܥܝ ܡܘ ܝܢܐ، ܐܝܢܐ ܠܐ ܝܠܗ ܟܬܘܢ، ܠܐ ܠܙܡ ܗܒܐ ܫܩܠ، ܠܐ ܠܙܡ ܐܙܠ، ܝܥܢܝ ܫܒܬܐ ܬܪܝ ܓܗ̈ܐ ܓܘ، ܬܢܚ ܚܕ psychologist ܝܢ psychiatrist ܚܕ ܙܘܙ̈ܐ ܦܪܝܬ، ܣܒܒ ܚܕ ܡܢ ܥܠܬ̈ܐ ܩܕ ܐܢܫ̈ܐ ܠܐ ܝܢܐ ܒܪܚܫܐ ܩܕ ܐܢܝ ܟܬܘܢܝܬ̈ܐ ܕܝܗܝ، ܝܥܢܝ solve ܥܒܕܝ ܠܗܘܢ، ܫܪܝ ܠܗܘܢ، ܣܒܒ ܝܠܗ ܪܒܐ ܟܬܘܢ ܘܪܒܐ ܛܝܡܢܬܐ. ܩܐ ܛܘܦܣܐ، ܐܘܦ ܐܕܝܐ، ܒܣ disorder ܫܒܬܐ ܕܥܒܪܐ ܗܡܙܘܡܚ ܗܘܐ borderline personality disorder، ܐܕܝܐ ܕܐ ܬܚܡܢܬܐ، ܝܥܢܝ، ܗܘ ܡܢܕܝ ܕܩܕ psychologist ܐܡܪܐ ܝܢܐ، ܝܥܢܝ ܡܚܫܘܚܐ ܝܢܐ ܐܠܗ ܩܕ ܐܗܐ ܐܢܫܐ ܫܒܬܐ ܚܕܐ ܓܗܐ ܝܢ ܬܪܝ ܓܗ̈ܐ ܓܪܓ ܐܙܠ session ܥܒܕ ܠܗ ܡܢ psychologist ܘܟܠ ܚܝܘܗ ܚܕܟܡܐ ܥܕܢܐ ܓܪܓ ܐܫܠܐ. ܣܒܒ ܐܗܐ ܠܐ ܝܠܗ ܪܒܐ ܬܢܚ ܨܦܝܝ ܐܘܪܚܐ ܕsolve ܕܐܗܐ ܩܨܬ. ܠܐ ܝܠܗ ܪܒܐ ܬܢܚ ܐܪܙܢ ܫܪܝܬܐ ܕܐܗܐ ܩܛܪܐ. ܬܚܡܢ ܚܕ ܐܢܫܐ ܟܠ ܚܝܘܗ ܓܪܓ ܐܙܠ ܘܟܡܐ ܙܘܙ̈ܐ ܓܪܓ ܝܗܒܠ ܩܕ ܗܠܐ ܐܗܐ ܡܢܕܝ ܡܒܝܘܢ ܠܗ ܩܕ ܠܐ ܝܠܗ، ܐܗܐ ܩܛܪܐ ܠܐ ܝܠܗ ܒܫܪܝܐ، ܝܢ ܫܪܝܐ ܘܠܐ ܠܙܡ ܟܠ ܚܝܘܗ ܐܙܠ، ܕܐܙܠ ܩܐ ܐܫܬܐ ܝܪ̈ܚܐ، ܬܠܬܐ ܝܪ̈ܚܐ. So ܐܗܐ ܩܛܪܐ ܗܪ ܒܬ ܗܘܐ ܡܢܗ، ܐܚܟܝ ܚܕܟܡܐ control، ܒܬ ܗܘܐ ܬܚܘܬ control. ܐܝܢܐ versus ܬܢܚ ܠܕܐܗܐ ܓܒܐ ܐܚܪܢܐ ܓܫܩܚ ܐܗܐ technology ܕܩܕ ܐܢܫܐ ܡܘܝܐ ܗܘܐ، ܩܕ ܠܐ ܐܚܟܝ ܗܒܠ ܫܩܠܬ، ܘܗܪ ܗܕܟ ܓܢܘܟ ܟܐ ܡܨܐ ܐܢܫܐ ܝܠܦ ܩܕ ܕܐܟܝ، ܝܥܢܝ ܐܢܝ ܪ̈ܓܘܫܐ ܕܝܗ، ܐܢܝ ܬܚܡܢܝܬ̈ܐ ܕܝܗ، ܕܐܟܝ ܐܗܐ programming subconscious mind ܕܝܗ ܫܩܠ ܠܗ ܒܐܝܕܗ ܘܡܨܐ ܫܚܠܦ ܠܗܘܢ ܐܢܝ، ܒܫܚܠܦܬܐ ܕܐܢܝ submodalities. ܫܘܦܪܐ ܕܐܗܐ technology NLP، Neuro Linguistic Programming، ܓܘ ܕܐܗܐ ܝܠܗ ܩܕ ܟܠ ܚܕ ܐܢܫܐ ܟܐ ܡܨܐ ܐܢܝ ܡܢܕܝܢ̈ܐ ܝܠܦ ܠܗܘܢ ܘܥܒܕ practice ܥܠܝܗܝ، ܗܓܐ ܥܠܝܗܝ، ܘܡܨܐ، ܝܥܢܝ ܝܘܬܪܢܐ ܫܩܠ ܡܢܝܗܝ. ܝܥܢܝ ܪܒܐ ܒܘܫ ܐܪܙܢ ܝܢܐ ܡܢ ܚܕ، ܬܢܚ، conventional way of dealing ܡܢ ܕܐܢܝ problems، ܩܕ ܐܙܠ ܚܕ psychologist ܚܙܐ، psychiatrist ܚܙܐ، ܘܝܥܢܝ ܒܝܪܚܐ ܘܫܒܬ̈ܐ ܒܫܢ̈ܐ ܓܪܫܐ ܐܗܐ ܡܢܕܝ ܩܕ ܙܪܙܠܗ. ܗܠܒܬ، ܐܝܬܢ ܚܕܟܡܐ، ܝܥܢܝ conditions، ܟܠ mental problems ܠܐ ܝܢܐ ܐܚܟܝ، ܝܥܢܝ ܠܐ ܡܨܬ solve ܥܒܕܬ ܠܗܘܢ ܒܕܐܗܐ ܐܘܪܚܐ. ܐܦܢ ܪܒܐ، ܚܕ ܣܗܡܐ ܪܒܐ ܓܘܪܐ ܡܢܝܗܝ ܟܐ ܗܘܝ ܒܕܐܢܝ techniques، ܒ NLP ܝܢ cognitive behavior therapy، ܩܕ ܝܠܗ ܚܕ form ܡܢ NLP ܦܝܫܬܐ ܫܩܝܠܬܐ ܝܢ DBT، dialectic behavior therapy. ܐܝܢܐ ܚܕܟܡܐ ܐܢܫ̈ܐ ܐܝܬܢ ܗܠܒܬ ܐܝܬܠܗܘܢ chemical imbalancement، ܡܐܟ bipolars ܘܫܪܟܐ ܡܢܕܝܢ̈ܐ ܩܕ ܐܢܝ ܓܪܓ ܫܩܠܝ ܚܕܟܡܐ chemicals. ܟܬܢܘܝܬܐ ܩܕ ܐܝܬܠܗܘܢ، ܝܥܢܝ mentally، ܝܠܗ ܡܢ ܒܨܘܪܝܬܐ ܕܚܕܟܡܐ chemicals ܓܘ system ܕܝܗ. ܗܠܒܬ ܐܢܐ ܝܢܐ acute، ܬܢܚ cases، ܐܢܝ ܓܪܓ ܫܩܠܝ ܕܪܡܢܐ، ܠܐ ܡܪܐ ܩܐ ܟܠ ܐܢܫ̈ܐ، ܐܝܢܐ ܚܕ ܣܗܡܐ ܪܒܐ ܓܘܪܐ ܡܢ ܐܢܫ̈ܐ ܟܐ ܡܨܝ ܡܦܠܚܝ ܠܗܘܢ ܐܢܝ technique ܘ technologies ܘܕܡܓܕ ܗܘܝ ܠܗܘܢ ܚܕ ܚܝܘܬܐ ܪܒܐ ܒܘܫ ܨܦܝܝ. ܚܕ ܛܘܦܣܐ ܐܚܟܝ ܒܝܢ ܠܐܟܐ ܩܕ، ܝܥܢܝ ܩܕ ܐܢܝ ܓܫܩܢ̈ܐ ܡܘܚܒ̈ܐ، ܩܕ ܟܡܐ ܗܣܢܝ ܝܠܗ، ܝܥܢܝ ܡܦܠܚܬܐ ܕܐܗܐ، ܚܕ ܟܡܐ ܫܢ̈ܐ ܩܕܡ، ܚܕ ܬܪܝ ܫܢ̈ܐ ܩܕܡ ܕܐܢܐ ܒܪܬܝ ܐܝܬ ܗܘܐ ܠܗ exam ܘܩܕܡܬܐ ܘܪܒܐ ܝܗܘܐ anxious، ܪܒܐ ܝܗܘܐ ܚܕ ܬܢܚ ܢܝܓܪܢ ܩܕ ܕܐܟܝ ܒܬ ܗܘܝܐ ܡܘܓܪ، ܐܦܢ ܩܪܝܬܐ ܗܘܐ ܕܐܗܐ ܨܦܝܝ ܟܐ ܩܪܝܐ ܘܪܒܐ ܗܙܪ ܝܗܘܐ، ܐܝܢܐ ܠܐ ܡܨܐ ܕܡܟܐ ܗܘܐ. ܐܬܐ ܠܗ ܩܬܝ ܐܡܝܪܗ ܩܕ ܠܐ ܡܨܐ ܕܡܟܢ. ܩܪܝܬܢ ܕܐܗܐ ܨܦܝܝ، ܐܝܢܐ ܗܕܟܐ ܗܪ ܒܙܕܥܐ ܝܘܢ، ܗܕܟܐ ܢܝܓܪܢ ܝܘܢ ܓܘ ܬܚܡܢܬܝ، ܝܥܢܝ ܐܝܬ ܠܝ anxiety ܩܕ ܩܘܕܡܐ ܡܘ ܒܬ ܗܘܝܐ. ܘܐܢܐ ܚܕ technique ܩܬܗ ܡܘܠܦ ܠܝ ܘܡܘܦܠܚܐ ܠܢ ܪܒܐ، ܗܘܐ ܠܗ ܡܪܐ ܕܝܘܬܪܢܐ ܩܬܗ، ܡܨ ܠܗ ܒܪܬܐ ܪܒܐ ܕܡܟܐ. ܐܢܐ ܐܕܝܐ ܒܫܪܟܢ ܡܢܘܟܘܢ ܩܐ ܛܘܦܣܐ، feelings ܕܝܢ ܝܢܐ movements ܓܘ ܦܓܪܐ ܕܝܢ. ܒܬ ܬܢܝ hollow and solid، ܝܥܢܝ ܩܛܥܬܐ ܕܦܓܪܐ ܕܝܢ. ܝܥܢܝ ܪ̈ܓܘܫܐ ܕܝܢ ܟܐ ܗܘܝ ܒܓܘܓܐ، ܪܒܐ ܐܢܫ̈ܐ ܟܐ ܬܢܝ ܠܐܟܐ ܓܘ ܣܛܘܡܟܝ ܐܝܟ ܚܕ ܟܬܪܐ ܕܘܢܐ ܓܡܝܥܐ ܝܢ ܠܚܕ ܓܒܐ ܒܫܢ، ܐܝܢܐ ܚܕܟܐ ܐܢ ܡܣܡܚ ܒܠܐ ܥܠܝܗܝ، ܐܢܝ feelings ܕܝܢ ܒܘܫܝܘܬܐ ܕܝܗ ܟܐ ܗܘܝ ܦܪܬܘܠܐ ܝܢ ܡܢ ܓܘܝܐ ܠܒܕܪ ܝܢ ܡܢ ܒܕܪ ܠܓܘܝܐ، ܝܢ ܟܐ ܗܘܝ ܦܪܬܘܠܐ ܡܢ ܟܦܠܐ ܠܪܣܬܐ ܝܢ ܠܪܣܬܐ ܠܣܡܠܐ. So ܐܢ ܐܚܢܢ ܚܕܟܐ، ܝܥܢܝ ܡܣܡܚ ܒܠܐ، ܚܕܟܐ ܥܝܢܢ ܓܡܥܚ ܠܗܘܢ، concentrate ܘfocus ܘܕܐܟܝ ܒܬ ܡܫܟܚܚ ܠܗܘܢ. ܐܢܐ ܐܗܐ ܡܢܕܝ ܩܐ ܒܪܬܝ ܡܘܠܦ ܠܝ، ܐܡܝܪܝ ܬܚܡܢ، feelings ܕanxiety ܠܕܡ ܓܒܐ ܒܪܚܫܐ ܝܠܗ، ܠܡܘܕܝ ܓܒܐ ܦܪܬܘܠܐ. ܒܬܪ ܚܕܟܐ ܬܚܡܢܐ ܐܡܪܐ ܩܡܬܐ ܠܐ ܡܒܕܐ ܕܐܟܝ ܟܐ ܗܘܝܐ ܗܕܟܐ، ܐܝܢܐ ܡܪܢ ܚܕܟܐ ܐܢܫܐ ܡܣܡ ܒܠܐ، ܟܐ ܡܨܐ ܝܠܦ ܠܗ ܘܡܫܟܘܚܐ ܝܠܗ ܩܕ ܠܕܡ ܓܒܐ ܦܪܬܘܠܐ ܡܘܫܟܚܐ ܠܗ. ܘܐܡܝܪܝ ܐܝܕܟ ܠܕܗܝ direction، ܠܕܗܘ ܓܒܐ ܕܩܕ ܐܢܝ ܪ̈ܓܘܫܐ ܕܝܟ ܦܪܬܘܠܐ ܗܪ ܗܕܐ ܦܪܬܠܗ، ܚܘܫ ܡܢܗ ܡܚܠܬܐ. ܘܚܪܬܐ ܡܢ ܒܬܪ ܚܕܟܐ، ܡܣܒܒ ܐܢܝ ܐܝܕܐ ܡܬܘܝܬܐ ܠܗ، ܟܐ ܡܨܬ ܐܬܢ ܐܝܟ ܓܘ ܬܚܡܢܬܘܟ ܨܠܡܢܬ ܩܕ ܚܕ ܐܢܝ handle، ܚܕ ܐܢܝ ܩܕܬܐ ܐܝܬܠܗ، ܘܒܕܗܝ ܩܕܬܐ ܐܬ ܐܢܝ ܦܪܬܘܠܬ، ܘܟܐ ܡܨܬ ܦܪܬܠܬ ܠܗܘܢ ܩܘܝܐ ܩܘܝܐ، ܓܫܩܬ ܩܕ ܚܕܟܐ ܒܘܫ anxious ܗܘܝܬ، ܒܘܫ ܥܓܘܙܬ، ܘܟܐ ܡܨܬ ܚܕܟܐ ܢܝܚܐ ܢܝܚܐ ܥܒܕܬ ܠܗ ܗܠ ܕܡܦܠܬ ܠܗ ܠܕܗܘ، ܠܕܗܝ opposite direction، ܠܕܗܘ ܓܒܐ ܐܚܪܢܐ ܡܨܬ ܐܢܝ ܦܪܬܠܬ ܠܗܘܢ، unwind ܗܘܝ ܝܢܐ. ܗܪ ܬܢܬ ܚܕ ܐܢܝ spring ܕܐܟܝ ܦܪܬܘܠܐ wind ܗܘܝ ܠܗ، ܚܪܬܐ ܪܦܘܝܐ ܦܬܚܐ ܝܠܗ. Feelings ܕܝܢ ܒܕܐܗܐ ܦܨܠܢܐ ܟܐ ܗܘܝ، ܝܥܢܝ ܐܗܐ ܫܘܠܐ ܒܥܒܕܐ. ܚܕ ܡܢܕܝ ܪܒܐ ܗܣܢܝ ܝܠܗ، ܪܒܐ، ܝܥܢܝ، easy to do. ܘܐܢܐ ܒܕܐܗܐ ܦܨܠܐ ܒܘܫ ܫܪܝ ܗܝܪܢ ܚܫ ܠܗ ܪܒܐ ܪܗܬ ܕܡܚ ܠܗ ܩܘܕ ܡܕܐ ܝܗܘܐ ܡܢܬܝܢܬܐ exam ܕܝܗ. So ܒܕܐܗܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܚܘܪܙܐ. ܐܝܬ ܠܝ ܗܝܒܝ ܩܕ ܪܒܐ ܡܢܕܝܢ̈ܐ ܐܢܐ ܒܝܕܥܝܢ ܡܘܕܟܪܢ ܗܡܙܡܢ ܒܣ، ܐܝܢܐ ܒܓܪܒܚ ܩܕ ܒܘܫ ܙܘܕܐ ܦܪܫܚ ܠܗܘܢ ܐܢܝ ܡܘܕܝ ܝܠܗ ܘܡܨܚ ܚܕ ܒܚܕ ܐܢܝ ܗܡܙܡܚ ܒܣ ܩܕ ܗܣܢܝܐ ܩܕ ܐܢܝ ܡܘܚܒ̈ܐ ܩܕ ܒܝܥܝܐ ܝܢܐ ܝܠܦܝ. ܒܚܝܠܐ ܕܐܠܗܐ ܫܒܬܐ ܕܒܐܬܝܐ ܝܠܗ، ܐܗܐ ܚܘܪܙܐ ܒܬ ܥܒܕܚ ܠܗ ܒܠܫܢܐ ܕܐܢܓܠܣ، ܩܕ ܚܙܚ ܕܐܟܝ ܟܐ ܡܨܚ ܐܢܝ ܡܘܚܒ̈ܐ ܕܝܢ ܩܕ ܒܘܫ ܙܘܕܐ، ܝܥܢܝ، ܡܗܝܪ̈ܐ ܝܢܐ ܒܠܫܢܐ ܕܐܢܓܠܣ ܘܝܠܝܦ̈ܐ ܝܢܐ ܒܘܫ ܙܘܕܐ، ܡܨܝܐ ܝܢܐ ܦܪܡܝ ܠܗܘܢ ܩܨܬܐ، ܘܒܓܪܒܚ ܠܗ ܚܙܚ ܕܐܟܝ ܒܬ ܐܙܠ ܩܕܡܝܗܝ. ܗܘܝܬܘܢ ܒܣܝܡ̈ܐ ܘܐܝܬ ܠܝ ܗܝܒܝ ܩܕ ܐܗܐ ܚܘܪܙܐ ܝܗܘܐ ܡܪܐ ܕܝܘܬܪܢܐ ܩܐ ܕܐܢܝ ܡܘܚܒ̈ܐ ܩܕ ܒܝܗܒܐ ܝܠܦܝ ܗܘܘ. ܗܘܝܬܘܢ ܪܒܐ ܒܣܝܡ̈ܐ ܘܚܙܚ ܠܘܟܘܢ ܫܒܬܐ ܕܒܐܬܝܐ ܝܠܗ.